ချေရှန်ယိုမရဲမာသာပတိလဲ။ စံဖြူခိုသူချုံးသဲမာသာပတိလဲ။ ဝါနောင်ယောင် မယါနဲ။ ကနနနခိုသူချုံးနော် ဝါနောင်လယောင် မလေးအသာနော် ဝါနောင်နော် ကြည့်တတ်အေ။ ဩဝါဩအေယ။ ခိုသူချုံးနော် ဝါနောင်ယောင် သာလဝါဘအကိုချုံး သာဒိရှါထောင် ဒိမစတေဘအာထောင် ကနနနော် ဒိရှါဒိဩအာ ဒိရှါဒိဩအာ ကဲရှါနော် မစတေဘအာထောင်နော် မဲအသာဝါနောင် မဲအသာသန်အာ မဲအသာဖောင်အာ မဲအသာခိုင်အာ ဒိရှါဒိသာခိုင်ထောင်နော် အကြာနော် ပမမသာမောမောဒဲ လာလောင်ထိုင်လော။ ဘာတုံးလဲစနော်လဲ။ လာခွေလောင်ထိုင်နော် လသဝလသ လာအယိုနော် ဖောင်ဒိုလောင်အာ ခိုင်ဒိုလောင်အာ နော် ဟယရှါနော် လကျဲသာခိုင်ဒိုလောင် ကျဲချတေဘဟမအာထောင် လကျဲကျဲဘဒုဟကြာနော် ဘာတုံးဒဲ လာလောင် ဘာတုံးလဲစနော်လဲ။ အမွဲအခွါဒု ဖလာလောင် ဦးလာလောင် မယါနဲ။ အမွဲအမုဒု ဂါလာလောင် နော်လာလောင် မယါ။ ကဲလာနော် လသဝလသလောင်နော် လောင်ခိုင်ထောင် လာသီမုလဂါ ခိုင်အာ ခိုင်အေအာ နော် ရှါနော် လကျဲ ခိုင်နော် လကျဲ ချတေဘအာထောင် လကျဲကျဲဘဒဲအသီကို လအပဲနာယအထိုင်လောင်နော် မောမောဒဲ လာသီလော။ ထုံးနိုင်ဒါဟော။ ကျဘတဂါဘတဂါကွာသဲ ခိုသူချုံးအဝါထောင် ကျဲဘဒုဟသာသီဘဝါထောင်ဝေစီ။ ဘာနော်လဲ။ သာဘဝါစီဟော။ ဝါကနေခိုသူချုံး အကျိုးနော်မအေ။ သာအဝါမဟအကြာယိုအလူခွေဩ။ မယါ မအေယ။ ကဲသာအေဝါစီ ကျဲဘဒုတဂါမုတဂါကွာဒဲ ချလေသာဝါသီယို မဲသာဂီအာ မဲသာအငါ သာဂီဒု မဘသာစဘအာ မဘသာစတေဘ ကျဘသာဂီသာဝါ သာဃီသာဖောင် မနီလဂါနော် ဒဲစဘလော မောဘအသာ။ မယါ မအေယ။ ဥပနိယတိ လနီလကျဲ လနလကျဲ လသောင်လကျဲ လလဘိလကျဲ သာသောင်သာသာထောင်သာ လထီခေါင်လ ဩအလောင် အလောင် အေသောင်သာသောင်သာ ထီခေါင်လဟယို။ ဟော သောင်သာပတိလဲ ကျဲဘဒု ဥပနိယတိ လစဘောင်ကျါနော် စဘောင်နော် သုတ်ကျိုဟ လချရှာကျါ။ မယါ မအေယ။ ချရှာထောင်နော်ဒို သုတ်ကျိုဟ လချချကျါ။ မယါ မအေယ။ ချချနော် သုတ်ကျိုတိုင်ဟ လစသီကျါ။ ကဲတဂါမုတဂါခွါသဲ ဩဃဲပထောဃဲဩဂါဂါ ဩနော်ဂါအေ။ ဟော ကျဘနော် ကျဲကစားကျနော် သာနော်သာလခေ နသီရောကာယနော် ဩအလောင် အလောင်လော ဩနော်ဂါအေ ကျောလောင်သာဒဲညောင်ဒဲ သတိုင်နော် အထီချာ။ ဒီက လောကဘေကဩဒဲ ဖိသဲဖုသဲခါယို ဩဂါဂါဒဲယ။ ဩကနော်လောပေပေကဩဒဲ မူဒဲဖါကနော်အခါမူဖါသီ ဩနော်ဂါလေ မယါ။ အမြဲဩမဲမယါ။ လောခဩမဲမယါ။ အနော်ဟမနီအကြာကို ကိုစနော်လဲ။ ကျဘတဂါမုတဂါခွါသဲ ကြေဩလောင် ထုံဩလောင် ရာထူးဒိုလောင် ပုညဒိုလောင် ပါဒိုလောင်သာဒဲဝါချုံး။ ဟော ဘာနော်လဲ။ အကြာအေဩဒဲနော် ချလေအကြာယိုဂခုဃဲလော ကျဲဟော ဩနော်မအေ။ ဒီက ဘဝဆိုတာ တည်နေတယ် မြဲနေတယ်ဆိုတာ ဘယ်ဘဝမှာမှ မရှိဘူး။ ဩမဲမယါ။ ဂခုဩနော်မအေနော် ဟဘသီယ။ မယါ။ ကဲမလောဝါသာနော် တဂါမုတဂါခွါသဲ ဒိရှါလောင် ဒိမလောင်အာ ဒိရှါလောင် ဒိရှောင်လောင်အာ ဒိရှါလောင် ဒိရှောင်လောင်လော မယါ။ အနော် မဲရောသဘော။ မချနော်သဘောလဲ။ ဘာလဲ ရှာနော်နော် ဟရောနော် ဂီလောင်အာ ဂါဝွန်လောင်အာ ဂါဝွန်ယ။ ကဲတဂါမုတဂါခွါသဲ နသီ တြႃးဘွင်ၼႆၶႃႈၼေႃႈ။ ၽႆးၵေႃႈယႃႉၵေႃႈ ၼႆႉယိုဝ်းမႃး ၽိလႃးၵႆႇ ဘုန်းဘုန်း မႄႈတႃႇတႄႉ ၶူၺ်းၶူၺ်းမႆႈမႆႈ မႃးယႃႉၼႆႉ ၵႄႈယႃႉဢေႃႈ ၼူၺ်ႇၶျီႇ ၼူၺ်ႇၶျီႇ ပႆႇလႆႈမႃးတႃႉ ပႆႇလႆႈ အၶိဢေႃႈၸေႇၸေႇတႄႉယႃႉ အၶိဢေႃႈၸေႇၸေႇတႄႉယႃႉ အၶိ အၶိ အဘွင် အဘွင်လႄႈ ပႃႈၼေႃႈ ၸသျႃးဢွင်ႇဝႆႉလႃႈယႃႉ။ ၸႂ်လွင်ႈဝႆႉၼႃႈ ၽြႃးလႄႈၵႃႈၼေႃႈ အၶူဝ်းၶူၺ်းၶျူင်းတႄႉ အၶူဝ်းသူႉၶျူင်းတႄႉ ဝႃႈလႃႈယဝ်ႉ။ အယွင်ႈတႄႉတီႈၵႃႈလႃႈယဝ်ႉ ၽႆးတီႈသွႆးလင်လႃႈယဝ်ႉ အမႄႈတႃႇတႄႉ ၶူးလင်ၶႆႇလင်လႃႈယဝ်ႉ အၶွင်တူႇတႄႉ ၵေႇဢွင်ႇၶျႃႉဢွင်ႇလႃႈယဝ်ႉ။ လႃႈၼေႃႈတီႈ လူႇသၼ်ႇတႄႉ ပႃႇၵလႃႇၼေႃႈ မွင်းမႃးတႄႉ လူႇလူဝ်ႇဒႃႇ ၵႃႇမၵုၼ်ႇၵလႃႇၼေႃႈ မွင်းမႃးတႄႉ ဢၼေႃႈ ၸႂ်ၵူဝ်ဝႆႉဒႃႇ မႄႈၽူႈသႃႇ တၵႃႇတႄႉႁေႃႈ။ ၵႄႈ ဢယိုဝ်း ပူၵ်းပႃးၶူးမႃးတႄႉ လူႇမႄႈသႃႇမွင်းတႄႉ လူႇပူၵ်းပႃးၼေႃႈ ၼႃႇၽူႈသူႇၼႃႇ ၽူႈသူႇ လူႇထမေႃးမီးယႃႉၼေႃႈ မႄႈအသႃႇမွင်း မႄႈအသႃႇသျႃႇၼေႃႈ အသႃႇမွင်းၵႃႈသႃႇၼေႃႈ မႄႈယႃႉ ၵႃႈၼၼ်ႉၼေႃႈ သႃႇၵိၼ်ႇတီႇ လူႇသမေႃးမီးယႃႉ လီထူဝ်းလီသီႇၼႃႇ မႄႈၽူႈသႃႇၼေႃႈ ၵူဝ်ဝႆႉဒႃႇ မႄႈၸႂ်ၼေႃႈလႄႈ ၽူႈသႃႇ မႄႈၽူႈသႃႇၼႆႉၶႃႈ။ ဢဝ်ၼေႃႈ ၵႃႈၼၼ်ႉ မႃးပူၼ်ႉၼေႃႈ တၵႃႇမုၼ်တၵႃႇၵႂႃႇတႄႉ ထူဝ်းၸပူၼ်ႉပူၼ်ႉၼေႃႈ တႄႉ ၸႂ်တႄႉ ပႃးတႄႉ မႃးၶဝ်ႈမႃးတႄႉ မျႃးလႄႈ ပူၼ်ႉ ဢၼေႃႈ တီႈမႄႈၽူႈသႃႇ ၽူႈသႃႇမႃးပူၼ်ႉ ၸႂ်ၼေႃႈ မႃးပူၼ်ႉလႄႈ ၸႂ်လႄႈ ၽူႈသႃႇတီႈ ဢယႃႇမွင်း ဢယွႆႈမွင်းၼေႃႈ ၵလႄႈ ၶွင်ၸႂ်ၼေႃႈ မႄႈဢေႇတႃႇယႃႇ မႄႈယဝ်ႉသျႃးၼႃႇလေႃႈ မႄႈၸပူၼ်ႉၶေႃႈၼႃႇ တီႈယႃႇဢေႇ မႄႈၸႂ်တႄႉ ပႃးၶေႃႈၼႃႇ တီႈယႃႇဢေႇ ၼမႃးၸပူၼ်ႉတႄႉ ၸႂ်တႄႉပႃး ၼမႃးတႄႉ ၼမႃးၶဝ်ႈတႃႇလေႃႈ ၸႂ်ပူၼ်ႉလူႇၼႆႉယူႇ မႄႈၸႂ်ၼေႃႈ ဢၵျႃႇလႄႈ မႄႈၽူႈသႃႇ ဢၵျႃႇတႃႇလေႃႈ ၼႃႇတေႇယႃႇသႆႈ လူႇမင်ႇၵလႃႇတၵႃႇ မႃးၼႄပွႆးဝူင်ႈ ၽူႈသႃႇလၵႃႇ ၽူႈသႃႇမိူင်းလၵႃႇ မႃးၼႄပွႆးဝူင်ႈၼေႃႈ ဢမွင်ၸေႃႇတႄႉ ဢသွႆးမျူဝ်ႉတႄႉၼေႃႈ ႁေး မႃးၼႄပွႆး ဢထႆးမႃး ဒူဢွင်ႇပီႇၼွင်ႉဒူ ႁႂ်ႈမႃးဢွင်ႇ ႁႂ်ႈမႃးဢေႃႈ ႁႂ်ႈမႃးပႃးမႃးဢွင်ႇ မႃးယႃႇ no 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 လူဝ်ႇဝႆႉပႃးတီႈလႄႈ no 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 ၼႄႇ ယမႃးၼႄပွႆးယူႇ ဢထႆးဢမႃး ယမမႃးၸႂ်တႄႉပႃးမႂ်ႇ ယမမႃးၸပူၼ်ႉ ဢဝႆႉမႃးမႂ်ႇဝႆႉ တေႇယႃႇပွႆးတႄႉ ၽူႈသႃႇတႄႉ သႃႇသျႃးတႄႉ လၼႃႇ ႁေႃႈ ၵႄႈ ဢယႃႇၼိၸိပၼ်ႇယဝ်ႉဢႃႇ ၼႆယူႇတႄႉ မႄႈသႃႇၵေႃႈ ဢယွႆႈပွင်ပွင်တႄႉ လေႃးလႃးၼေႃႈ တေၸႂ်တႄႉပႃးမႃး ဢေႇမမႃးၸပူၼ်ႉ ၸႂ်ၸႂ်လေႃႈ ဢသႃႇၼေႃႈ မႄႈဢသျႃး မႄႈဢပွင်ဢႃႇ ဢၼေႃႈ မႄႈသႃႇသျႃး ၼႃႇတေႇယႃႇတၵႃႇတႄႉ ၼႃႇတေႇယႃႇ ၸဝ်ႈမႃး ၼႃႇတေႇယႃႇ ဢေႃႈ ယေႇၶျိယႃႇ ၼႃႇတေႇယႃႇ ဢေႃႈ ၶုၶျိယႃႇ ၼႃႇတေႇမႃးပူၼ်ႉမႃးပႃးၵႃႈၼေႃႈ ၸပူၼ်ႉၸႂ်ၸႂ် ၼႃႇတေႇ ၼႃႇတေႇဢေႇ ၸပူၼ်ႉၶျိပျွင်ႇ လႄႈၶျိပျွင်ႇ ၼႃႇတေႇ ၼႃႇတေႇဢေႇ ၸပူၼ်ႉသီႇ ၸႂ်တႄႉပႃးသီႇ ယေႃးၶေႃးယေႃးတႄႉ မႃးတႄႉ ၶႂ်ႈလဝ်ႈၶျႃႉၸႂ်ပူၼ်ႉလူႇ ဢၼေႃႈ မႄႈသႃႇပွင်ဢႃႇ မႄႈသႃႇသျႃး မႄႈသႃႇပွင်တႃႇလေႃႈ မႄႈၽူႈသႃႇမႃးပူၼ်ႉၼေႃႈ ၼႃႇတေႇယႃႇတၵႃႇတႄႉ ဢၼေႃႈ ၸဝ်ႈမႃးတီႈၵျွင်းတႃႇႁေႃႈ ဢၼေႃႈ မႄႈၽူႈသႃႇမႃးပူၼ်ႉ ၵႄႈ ဢလၵႃႇတေႃႈ ယူႇဢၼေႃႈ တီႈတေႃႈ ယေႃး သ ပုဂ္ဂလေႃး မၼိလၵႃႇၼေႃႈတေႃႈ သီလဝန္တာ သ ဇာယိနော ဢေႃးတႄႉသီလ ဢေႃးတႄႉသမႃႇထိလေႃး ဧကဟံ ဇီဝိတံ ဢေႃးတႄႉသီလ ဢေႃးတႄႉသမႃႇထိ မၼိလၵႃႇၼေႃႈ ဢေႃးပႃႇဢယဝ်ႉ လၼိလသင် လၵႃႇလဝေႃး လႃႇၼေႃႈသီႇ သေယေႃး ၵိဝိတတုမလေႃး သေယေႃး ပလိဝိတတုမလေႃး သေယေႃး ၼိဝမၼိ ဢၵျႃႇၼေႃႈ ဢလူႇဢၶူၺ်း တူဝ်ၶျႃႉမလေႃးၼေႃႈ ၽၵဝႃႇ ၽွင်ပလႄႇ ၶုမိတ်ႉတယေႃး လၵ်းလႄႈ ၸႂ်ၵသၢၵ်ႈ လေႃးသမုၼႆၼေႃႈ ဢဝေႃးသႃႇ ဢႄႇၵုၺ်ႇၸႂ်တေႃႇ ဢွင်ႇသွင်ၶျေႃႇပေႃႇ တဝေႃး လေႃးလင်ဝႄႈဝေးလေႃး။ ႁယွႆႈပွင်တႄႉ ႁသႃႇပွင်တႄႉ ႁၸွင်ႇၶႂ်ႈတႄႉၶႃႈယူႇ။ သီလလႄႈ ဢေႃးပႃႇပေႇတူဝ်ႇ သီလမဢေႃးတူဝ်ႇ ႁၵွင်ႈ ႁမႃႇၼေႃႈ ၸႂ်ပေႃးတူဝ်ႇ ဢၼေႃႈ ႁၸႃႇၼေႃႈ ဢယွႆႈပွင်လႃႇၼေႃႈ ဢလူႇဢၶူၺ်းတူဝ်မႃး မႂ်ႇယႃႇ မႂ်ႇယႃႇ။ ၸဝ်ႈပေႃႈတၵႃႇ မုၼ်တၵႃႇၵႂႃႇသေ ယွႆႈသျႃႇၼေႃႈ ယႃႇသီလပႃႇဢေႇ သီလဢေႃးဢေႇ သီလၶၢင်ႇဢေႇ ၸႂ်ပေႃးတူဝ်ႇ တေသျႃး တေလၵီႇပႃႇ တေသျႃးပႃႇၼေႃႈလႄႈ တေလၵီႇပႃႇ တေသျႃး တေဢလူႇဢၶူၺ်းလႄႈဢေႃးပႃႇ မႂ်ႇယႃႇၼႄႇ။ ၵႄႈ ယဝ်ႉသျႃးၼေႃႈ ယဝ်ႉလၼႆႉ ပႆၼေႃႈ ယဝ်ႉၸေႃးလေႃးသႃႇ ယႄႈယဝ်ႉသျႃးၼေႃႈ ၵတႃႇလၼႆႉတေႃႇမိူဝ်ႈ သျႃးတောင်းယႃႉယသီႉလႃႉ ဢေႃးတႃႉဢေႇပႃႇလႄႈဢေႇ၊ ၸၢင်ႈပူႇမႃးဢေႃးသႃႉတႄႉသီႉလႃႉဢၶႃႉလေႃႈ။ ဢဵၼ်ဢေႃးတႄႉသီႉလႃႉၸႂ်ပူႇတူႇ တိတ်ႉသျႃႇတိတ်ႉၵီႇယႃႇတိတ်ႉသျႃႇတိတ်ႉၵႃႇဝွင်ႇဢႃႈ သၼေႃးဢေႃးထၢင်ႇလႄႈ သီႉလႃႉဢေႇ ဢေႃးထၢင်ႇၼေႃႈ တိတ်ႉသျႃႇတိတ်ႉၵီႇဢေႃးလေႃႈ၊ တိတ်ႉသျႃႇတိတ်ႉလူႇၶူၺ်ႇတူႇဢေႃးလေႃႈ။ မွဲႃး ကဲပျႃႉလႄႈၵႃႈၼႃႇ ယၢင်ႇႁူႇၶျီႉသီႉလႃႉၶိုၼ်ႈမႃး ၸဵမ်လေႃးၵေႇယႃႇၵေႇယႃႇ။ ကဲပျႃႉလႄႈၵႃႈၼႃႇ ယၢင်ႇၼူၺ်ႇၶျီႉၶူဝ်ၶျီႉဢသီႉလႃႉၶိုၼ်ႈမႃး လေႃးၵေႇယႃႇၵေႇယႃႇ။ ယၢင်ႇသၢင်ႇၵေႇယႃႇၵေႇတႄႉယႃႇၵေႇ သၼေႃးဢေႃးလႄႈၵေႇၼေႃႈ သီႉလႃႉဢေႃး မွဲႃး။ ၸၢင်ႈပူႇၸႂ်ၵသႃႇၵေႃႈၼႃႇ ယႃႇဝႃႇသရႃႇတဝႆႉတူႇတေႇၵွင်ႇ ပိၵ်ႉၵႃႇထုင်ႇသႃႇသျႃႇမဲၽူႈၵူႈဢႃႇထုင်ႇယႃႇဢဝ်သီႇသုတိဢႃႇ သႃႇထု ဢၵေႇထဝ်ႈတေႃႇပျေႇၼေႃႈတေႃႇသီႉလႃႉမွဲဝေႇသီႉလႃႉသပုတ်ႈလေႃႈ။ မၸၼေႃးလႄႈ သီႉလႃႉသပုတ်ႈယဝ်ႉ တၵႃႇမုၼ်တၵႃႇၵႂႃႇတႄႉ တိတ်ႉသျႃႇတႄႉဝေႇၵေႇယဝ်ႉၼႆႁႃႉ။ သျႃးၽႅဝ်မႃးသျႃးသီႉလႃႉၼေႃႈ တေႃႇၵႃႈဝူင်ႈလႄႈၶီႇ မႃးယႃႇ ၽိုၵ်းသႃႇသႃႇပိသႃႇသႃႇ ဢယႃႇၼူၺ်ႇၶျီႉၶူဝ်ၶျီႉ ယေႇမႄႈတီႈၵႆႈ ဢေႃးၼႆႉသီႉလႃႉၶူဝ်မႆႈတႄႉ မႃးယႃႇၼႆႉ ၼႆႉလႄႈယူႇၼႂ်းသီႉလႃႉၶူဝ်ၽိၽိုၵ်းသႃႇ ဢမေႇသႃႇမျႃႉၽွင်ႈမေႃႈ မႃးယႃႇ မႃးယႃႇ ကဲတိတ်ႉသျႃးတိတ်ႉဢေႃး တိတ်ႉသျႃးတႄႉသီႉလႃႉဢေႃးလႄႈ ဢမေႇသႃႇဢေႃးမႃးတႄႉၶႆႈတူႇလေႃႈ မႃးယႃႇ ပႃႇတူႇဢႃႇၼေႃႈ။ ၸၢင်ႈပူႇၼေႃႈ ဢၵျႃႇယုပႃႇသႃႇတိတ်ႉသျႃႇတိတ်ႉၵီႇၸႂ်ပူႇတူႇ တၵႃႇမုၼ်တၵႃႇၵႂႃႇတႄႉ ႁႃႉပႃႇဢေႃးတႄႉသၼေႃးလႄႈ ပႃႇဢေႃးတႄႉသီႉလႃႉ တိတ်ႉသျႃႇတိတ်ႉၵီႇထွင်ႇလေႃႈ ႁေႃႈ။ ဢဝ်ၼႃႇ ဢေႃးတႄႉလႄႈမႆႈၼေႃႈ ၸႂ်ၵသႃႇၵေႃႈ တဝေႃးတံဝေႇပတိလႄႈ ယေႃးသဝုသတတံသီဝေဢပ်ႉ ပသံဥတယပယံ ဧကဟံသီဝိတသေယေႃး ပသတေႃးဥတယပယံ ၸႂ်တေႃးလႄႈမႆႈၼေႃႈ။ ယေႃးသပုၵ်ႉၵလမၼိလၵႃႇၵႃႇၼေႃႈ ဥတယပယံ ပႃႇၸၼႄႇ ရၢၺ်ႇၺွင်ႇၵႄႈတွင်ႇၵႃႇဝူင်ႈ ထေႃးသပေႃးတႄႉလႄႈပႃႇယူႇ ဢပ်ႉပသံဢပ်ႉပသတေႃး တႃႇလွင်ႈဝေႇၼေႃႈၽွင်ႈဢေႇ တႃႇလွင်ႈဝေႇၼေႃႈပျွင်ႈဢေႇ ယူႇလွင်ႈသီႇယႃႇလွင်ႈဝေႇတႄႉၺွင်ႇၼေႃႈၽွင်ႈၼေႃႈပျွင်ႈဢေႇ တႃႇသပႃႇၸၼႄႇ ၵႄႈတွင်ႇၵႃႇဝူင်ႈ ထေႃးလႄႈပႃႇလႄႈ တႃႇလွင်ႈဝေႇပႃႇလႄႈ သီႇယႃႇလွင်ႈဝေႇပႃႇ မၼိတႄႉလႄႈပႃႇၼေႃႈ ဥသတတံ ဢယဝ်ႉဢေႃးလႃႇၼေႃႈ ဢၼိလယႃႇတိ ၼသေယေႃး ၵေႇတႆႇဢေႇ ပျေႇတႆႇဢေႇ ဢပျဲႇဢေႃးတႆႇဢေႇ ဢမျႃးဢေႃးတႆႇဢေႇ ၸႂ်ႈလူၺ်ႈလႄႈမႆႈၼေႃႈ တၵႃႇတႄႉႁေႃႈ။ ဥတယပယ လႄႈပႃႇလႄႈဢေႃးပႃႇလႄႈ ဥတယပယၼေႃႈ ၵႄႈတွင်ႇၵႃႇဝူင်ႈ သၼေႃးလႄႈ သၼေႃးလႄႈ ၵႄႈတွင်ႇၵႃႇဝူင်ႈၼေႃႈ ၸႂ်ႈလႄႈၸႂ်ႈၵႄႈတွင်ႇဝူင်ႈ ၵႃႇဝူင်ႈသီႇသီႇ မႂ်ႇသၼေႃးလႄႈ မႄႈရၢၺ်ႇၺွင်ႇ မႂ်ႇသၼေႃးလႄႈ ဢေႃးလႄႈသၵၢႆႇၶူဝ် ဢေႃးလႄႈၼွင်ႉသၢၼ်လူင်ဢႃႈ ၼႆႉသီႇႁႂ်ႈသီႇႁႂ်ႈၼိၵ်ႈၵူဝ်ႇၼႆႉလႄႈ မႂ်ႇဢႃႈ ႁႃႉရၢၺ်ႇၺွင်ႇယဝ်ႉ မႄႈဢၵေႃႇၶိုၼ်ႈဢႃႈ မႄႈဢၵႄႈတွင်ႇဝူင်ႈၵႃႇဝူင်ႈသီႇဢႃႈ ၵႄႈတွင်ႇသီႇဝူင်ႈၵႃႇဝူင်ႈသီႇၼေႃႈ မႄႈဢမျႄႇဢႃႈ လႄႈမျႄႇမႃး လႄႈၵေႃႈၶိုၼ်ႈဝႃႈၼေႃႈ လႄႈပႃႇလႄႈၵူဝ်ႇတႃႇ ဢၼိၵ်ႉသႃႇ ၵူဝ်ၸၼေႃးလႄႈ ဢၼိၵ်ႉသႃႇလႄႈၶိုၼ်ႈလႄႈၼေႃႈ တၵ်ႉၵႃႇၵေႃႈၸႂ်ႈသျွင်ႇဢႃႈၽျွင်ႈ ဢၼတ်ႉတလႄႈဢေႃးဢေႇၵေႃႈ ဢေႇသီႇယႃႇလီႇပွင်ႇၼႃႇမႃးထွင်ႇ မႃးယႃႇ ဢၼေႃႈ ၵႄႈလႃႈၼေႃႈသဵတ်ႈထီးၵေႃႈ ၵႄႈလႃႈၼေႃႈသွင်ႇမွင်ႇၵေႃႈ ၵႄႈလႃႈၼေႃႈသၶႂႃႇၵေႃႈ ၵႄႈလႃႈၼေႃႈသဢၶူဝ်းတူၼႃႇလႄႈသီႇၵေႃႈ ပႃႇၸႂ်ႈတႄႉ ရၢၺ်ႇၺွင်ႇၵႄႈတွင်ႇၵႃႇဝူင်ႈတႄႉ ဝိပသၼႃႇၺွင်ႇႁႃႇလတႃႇလွင်ႈဝႃႈၸႂ်ပူႇတူႇ ႁႃႇၸႃႇယူႇဢလူႇၶူၺ်ႇဢေႃးၼေႃႈမႆႈတႆႇဢေႇ ထွင်ႇၼႆႉၼႃႇႁေႃႈ။ ယေႃးသပုၵ်ႉၵလမၼိလၵႃႇၼေႃႈတေႃႈ ဥတယပယံ ပႃႇၸႂ်ႈတႄႉ ရၢၺ်ႇၺွင်ႇၵႄႈတွင်ႇၵႃႇဝူင်ႈလႄႈပႃႇၼေႃႈ တေဝိပသၼႃႇၺွင်ႇၼေႃႈ တႃႇလွင်ႈဝေႇ သီႇယႃႇလွင်ႈဝေႇ တိတိၸႃႇၸႃႇလေႃႈ တႃႇသပႃႇၸႂ်ႈတႄႉ ရၢၺ်ႇၺွင်ႇၵႄႈတွင်ႇၵႃႇဝူင်ႈ တႃႇလွင်ႈဝေႇ သီႇယႃႇလွင်ႈဝေႇတႄႉ ဝိပသၼႃႇၺွင်ႇမၼိလၵႃႇၼေႃႈ ဧကံသီဝိတံ ယၢင်ႇဢေႃးပႃႇလႃႇၼေႃႈ လၼိၼ်ႇလသွင်ႇလဝေႃႇလၵႃႇသီႇ သေယေႃး ၵီႇဝေႇတတူႇမႃးလေႃႈ ပျေႇဝေႇတတူႇမႃးလေႃႈ သေယေႃး တႃႇၶုင်ႇတေၸႂ်ႉသႃႇသၼႃႇ ဢၵျူဝ်းဢႃႈ ဢၵျူဝ်းတူႇမႃးလေႃႈၼေႃႈ။ ဘဂဝႃႇ ၽွမ်ႉပျေႇၵူႈမႆႈတႄႉယဝ်ႉလႄႈ တႄႉၸႂ်ၵသၢၵ်ႈတွင်ႇသၢမ်မူႇၼႆႉၼေႃႈ ဢဝသႃႇ ဢႄႇၵုၺ်ႇၸႂ်တေႃႇဢွင်ႇသွင်ႇၶျေႃႇပေႃႇ တဝေႃးလေႃးလင်ဝႄႈဝေးလေႃႈ။ ကဲ ၸူးပႃးပျေႃႇၵူႈဢႃႈတေႃႈ။ ထော်ဧလပါအနိလယ။ အောနလဝ်အခိတ်အခါ ထော်ဧပါဒီးယဝ်ဢဝေဒႃ နီလသီနီထောအကျိုးအာ ထော်ဧလပါအနိလယ။ အောနလဝ်အခိတ်အခါ ထော်ဧပါဒီးယဝ်ဢဝေဒႃ နီလသီနီထောအကျိုးအာ။ အနော်ထော်ဟကူအလဖျိုးနော်တကးတဲ့ဟော မ့ၢ်ထော်နော်လဲၣ် နဘၣ်မၢ်န့ၣ် အပ့ၢ်တခါနော် ဝိပဿနာထော် ထော်နော်လဲၣ်။ ဆဲးလၢဝိပဿနာသ့ၣ် မ့ၢ်ဆၢနော်လဲၣ် ဝိပဿနာသ့ၣ် မ့ၢ်ယိုးလောင်ကွန်ထျာ အီအတိာ်အီအမောက်နော်လၢ မ့ၢ်အ့ၣ်ဧါ။ အရှိမှန်ကို အသိမှန်နဲ့ ကျင့်နေတာ အဲ့ဒါ ဝိပဿနာပဲလေ မ့ၢ်ဧါ။ အရှိမှန် အီမောက်မောက် အီတိာ်တိာ်နော် မ့ၢ်ဆၢနော်လဲၣ် ရၢဒံၣ်ညၣ် ဆၢနော်လဲၣ်။ အမ့ၢ်ကွန်ထျာဒုး ကွန်ထျာယဲၢ်မဲ ကွန်ထျာခွေမဲလဲၣ်။ ရၢကွန်ထျာနော်လမဲ ဝေဒနာနော်လမဲ သညာနော်လမဲ သင်္ခါရနော်လမဲ ဝိညာဉ်နော်လမဲ ခွေမဲလဲၣ် ယဲၢ်မဲ။ ဆဲးလၢကွန်ထျာသ့ၣ် ခန္ဓာ မ့ၢ်အစု မ့ၢ်အပုဒ်ဒါလီၤလဝဲဟော မ့ၢ်နၢမွဲအ့မွဲယဲၢ်မွဲအ့ မ့ၢ်ကွန်ထျာယဲၢ်မဲဟော ကွန်ထျာယဲၢ်မဲယို မ့ၢ်ကွန်ထျာဒါလီၤ ခန္ဓာပဲ ငါမဟုတ်ဘူး မ့ၢ်ကွန်ထျာဒါလီၤ ဟလသံယါဘၣ်အခုကၠိနီၤ အကၢ်သီသးဖၢသး ဟဘၣ်ဂီၢ်ဟဘၣ်ဆှီဝဲနီၤ မ့ၢ်ဟလသံယါ ရၢကွန်ထျာဘၣ်ဒါလီၤ မ့ၢ်ဧါ မ့ၢ်ဧါ။ ဟလသံယါ ဟရၢကွန်ထျာဘၣ်အခုကၠိနီၤ မ့ၢ်ယဲ မ့ၢ်ယဖိ မ့ၢ်ယဝၤ မ့ၢ်ယမါ မ့ၢ်ယအဲၣ် မ့ၢ်ယဖံမ့ၢ် မ့ၢ်ယါန့ၣ် စဒဲးဘၣ် အါလီၤဧါ အါလီၤအ့ၣ်ဧါ။ ကဲ ထံၣ်အသးဒဲးယဲၢ်အီနီၤ ယအဲၣ် ယဲၢ်ထီလီၤဟီ ယအဲၣ်နီၤ မ့ၢ်လောဘဘဲတနၤ မ့ၢ်ယါန့ၣ် ယအဲၣ်အ့ၣ်အီကဲဘၣ်ဒုးဒဲး ယအဲၣ်အခုကၠိနီၤ ယခိ ယသးဆှီ ယသးခိဂဲၤအဂဲၤအ့ၣ်ဧါ ဂဲၤလၢပှၤယါ ကဲတဂၤမုၢ်တဂၤကွၢ် နသ့အဲၣ်ဒိၣ်တၢ်နသ့ဖိလၢဂၤ လံာ်ဆၢအခါထုံဂဲၤထၢၣ်အဲၣ်ဒိၣ်သးမၤသးပဒ့လဲၣ် သးခိဧါခိအ့ၣ်ဧါ ကတိၤဧါကတိၤအ့ၣ်ဧါ ကဲ နသ့အဲၣ်တၢ်နသ့ဝၤလၢဂၤ လံာ်ဆၢအခါမၤထုံအဲၣ်ဒိၣ်သးမၤသးပဒ့လဲၣ် သးခိဧါခိအ့ၣ်ဧါ ကဲ တဂၤပုၢ်စၢ် နသ့မါသ့ၣ် လၢနသ့အဲၣ်ဒိၣ်မးလီၤ အခါမၤဂဲၤထၢၣ်အ့ၣ်နၤ နသ့သးမၤအိၣ်ပဒ့လဲၣ် သးခိဧါခိအ့ၣ်ဧါ လၢနသ့လၢအဲၣ်အီၤနီၢ်ဂၤနီၤ ဂဲၤထၢၣ်အဲၣ်ဒိၣ်သးဘၣ်မ့ၢ်မ့ၢ်ဧါ လၢအဲၣ်ဒိၣ်ကၠိမ့ၢ်ဧါန့ၣ် အနီၢ်ကၠၢ်ဖိကဲကစၢ်ကျီနီၤ တဏှာသမုဒယော ဒုက္ခသမုဒယ ကၠၢ်ဟိပနီၣ်သုဟီ တဏှာသမုဒယော ဘၣ်ဆၣ်န့ၣ် ဆအဲၣ်ကွံ ဆအဲၣ်ဆၢ ဆယွဲကၠီ ဆလိၣ်ကိးကိးဒၣ် တဏှာသနီၣ်အ့ၣ် ကဲထီၣ်ကဲဘၣ်ဒုး ဒုက္ခသမုဒယ ဆခိဆှီ ဆတတီနီၣ် ဂဲၤကဲထီၣ်ဂဲၤအါထီၣ် ဂဲၤဖျိထီၣ်လီၤ. ကၠီဘီနီၣ်ကဲကစၢ်ကျီနီၣ် ဥဒယပယံ ရၢညီကဲထီၣ်ဂၤဝိနၤ လၢတၢ်လီၢ်ဒဲးဝိပဿနာညီဘၣ်ကဲဘၣ်ဒုး ဧကံ ဝိသသဒံ နအီလၢနီၣ် အနိတယသ့ၣ် အကျိုးအီအ့ၣ် ဥဒယပယံ ရၢညီကဲထီၣ်ဂၤဝိနီၣ် အိၣ်ပသပသံတိ ဒဲးဝိပဿနာညီ နအဒါလီၤနီၣ်မး နအီဘၣ်လၢနံၤလၢသီၣ်လၢဝီၤလၢဂၤလၢနီၣ်သ့ၣ် အကျိုးဒိၣ်မးဟီ အဖျိးဒါနီၣ် ရၢညီဒဲးဝိပဿနာညီနီၣ် မ့ၢ်အဒါထီၣ်လီၤနီၣ် မ့ၢ်အဒါနီၣ်လဲၣ် ရၢညီသ့ၣ်ယိ အသဘီအီဒၣ်အမီၢ်မီၢ်နီၣ် ကဲထီၣ်သ့ၣ်ဝဲဘၣ်နီၣ်လဲၣ် ဘၣ်ဂၤဝီ ကဲထီၣ်သ့ၣ်ဝဲအိၣ်ဃဲးသ့ၣ်အ့ၣ်အီၤ ဘၣ်ဂၤဝီ အနီၣ်ကဲထီၣ်ဝဲဂၤဝီ ကဲထီၣ်ဝဲဂၤဝီ ဖျိထီၣ်ဝဲလီၤမး တီဖးနီၣ် သံၣ်ဖးနီၣ် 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 သံၣ်မနံၤလၢဂၤနီၣ် ဘဲဆပျးဘံဒံးဟးယိၤဟးဒါန့ၣ် မ့ၢ်သးဘ့ၣ်ဝဲန့ၣ် ဖးနီၣ်ပြူသံဒီး ဖးနီၣ်ပြူသံ ဖးနီၣ်ပြူသံ ဖၣ်သိဖၣ်သိလၢဂၤနီၤ ဆမီဆရှုဘိမ့ၢ်အီၣ်မ့ၢ်မ့ၢ်ယၤနီၤ နဟရၣ်ညါသ့ကဲလၢဝဲဒၣ် မ့ၢ်ဆရှုဘိအီၣ်နီၤကဲအ့ ဘၣ်နီၤလဲၣ် ကဲနီၤသ့ဝီ ဂၤဝီသ့ မ့ၢ်ဆဘိမ့ၢ်အ့ မ့ၢ်ဆရှီ ကဲလၢဒုက္ခသစ္စာ မ့ၢ်ယၤမ့ၢ်အ့ယၤနီၤ. အနီၢ်ကၠီဘိနီၤ ဟဒါလီၤဆရှီ မုၢ်ဟဒါလီၤဒီးဆရှီ မး မ့ၢ်ဟဒါထိၣ် မ့ၢ်ယၤ အနီၢ်ဟဒါထိၣ်နီၤ အီၣ်ဘၣ်လၢနံၤလၢသီၣ်လၢသံ ဘၣ်နီၤလဲၣ် အကၠိအီၣ်ဧါအီအ့ဧါ အလူၤဃ့ၢ်အီၣ်ဧါအီအ့ဧါ. ကဲလၢဒါထိၣ်ဘၣ်လၢဂၤနီၤ ရၣ်ညါသံယၤဒီးရၣ်ညါအ့ ကိၣ်ထံယၤသံယၤဒီးကိၣ်ထံယၤအ့ ထံၣ်လီၤသးမ့ၢ်နၢ မ့ၢ်ယဲ မ့ၢ်မုၢ် မ့ၢ်ခွါ မ့ၢ်ဖူ မ့ၢ်ဝါ လိအဲကွံလိယွဲကၢ် လိလိကိးလၢပၢကဲသးဘၢနီၤ လောဘ ဒေါသ မောဟ မာနသ့ၣ် ကဲထီၣ်ဧါ ကဲထီၣ်အ့ဧါ ကဲထီၣ်အါအခိၣ်ကၠိနီၤ ဆဒဲးဘၣ်သးသးလီၤ မ့ၢ်ယၤ. ကၠီဘိအယီၤအီၣ်လၢယၤသ့ လၢဒါထိၣ်ဘၣ် အကၠိအီၣ်ဧါ အကၠိဒိၣ်ဧါ ဂ့ၤဧါ. ကၠီဘိသးစၢ်ကံယီၤ ရၣ်ညါသံသံယၤအ့ ယိၤလီၤဒဲးထိၣ်နီၤဆိအ့ ဝံပဿနာညါသံဒါ အထၢကမီလီၤအီၣ်နီၤဖၢအ့ လၢဒါလီၤရၣ်ညါဝဲအယီၤရှါခဲမုၢ်ရှါ ရှါလၢအဂ့ၤလၢမ့ၢ်မွဲအ့ သ့ဂၤ ကဲ ယၤသံရှါနီၤစံ ဝံပဿနာညါသံကဲထီၣ်စံ ရၣ်ယိၤဂၢၢ်ခၢအ့ ညါယိၤဂၢၢ်ခၢအ့ ကဲထီၣ်သ့ဝီ ဂၤဝီဖျီနီၤသ့ဝီလီၤမး အ့ဒါလီၤထံထံဆးဆး ကဲဘိဒိၣ်ဖျၢၣ်လၢဂၤနီၤ ဒဲးရှါထီၣ် ဒဲးအကၢဂ့ၤထီၣ်လီၤ မ့ၢ်ယၤမ့ၢ်အ့ယၤ. ကဲရၣ်ညါသံယိၤအဒါလီၤ ဝံပဿနာညါနီၤ မ့ၢ်ဆဘိသးသးလီၤမ့ၢ်အ့ယၤ. ဝံပဿနာညါအ့ထီၣ်နီၤ မန့ၢ်မ့ၢ်ညါဖိညါနီၤ အနီၢ်မန့ၢ်လၢလောကုတ္တရာဖၢမ့ၢ်အ့ယၤ. အထိၣ်လၢလောကုတ္တရာ ဆဘိကျါနီၤ ဒီးအပဲလံဖၢတရီပာ်ယၤပာ်အ့ယၤ. ပာ်တလီအပာ်နီၤ ဟဘၣ်ထဲနီၤ အပဲနၤယၤအီၣ်ဒဲးယၤ. အနီၢ်ကၠီဘိ ဝံပဿနာညါနီၤ ဆဘိလၢအပျ့ၢ်ထီၣ်လၢမဲ တဂၤမုၢ်တဂၤခွါသ့ၣ်သ့ဂၤ မၤဘၢခဲမ မၤဘၢလါနီၤသံ ထိၣ်ဆဘိ ဝံပဿနာထိၣ်ဆဘိနီၤသံ အလၢမၤဒဲးဘၣ်ကဲဘိဒိၣ် နယီၤရှါခဲမုၢ်ရှါ ဝံပဿနာညါလၢပာ်ဘၣ် တဏှာမာနဒိဋ္ဌိသ့ၣ် အဝိဒၣ်အခိၣ်ကၠီဖျၢၣ်လၢဂၤနီၤ ရှါလၢအဂ့ၤလၢမဲမွဲဒဲးအ့သ့ဂၤ နသံဘၣ်သးရှါလၢအဂ့ၤလၢမဲကဲဘိဒိၣ်ဘၣ် ယိၤလီၤကိၣ်ထံဒ့ညါထိၣ်အဒါလီၤ နသ့ဂၤ အ့ဒါလီၤကိၣ်ထံ ရၣ်ညါကဲထီၣ်ဂၤဝီ ဟကိၣ်ထံယိၤအမီၢ်မီၢ်နီၤ တဂၤမုၢ်တဂၤခွါသ့ၣ် အပမၣ်ပသ့လဲၣ်ကဲဘိဒိၣ် သ့အူ ဆနီအူလဲၣ် သ့အူနီၤ တဂၤသ့ၣ် အူအလၢအူအနီၤ အလဲၣ်နီၤ ပအူအံ ပအူသးသး ပအူဒၢးသးသးလၢအဖးခိနီၤ အိၣ်ဒၣ်ဂ့ၤဂ့ၤလီၤ မ့ၢ်ယၤန့ၣ်. ကဲ သ့ကီၢ်လၢကီၢ်န့ၣ် အလံယဲနီၤ ဒ်မၤသးပသ့လဲၣ် ပြၤ လီၤဘျီနီၤ လီၤဆဲး နသုးသ့အိၣ်မဲာ်မဲာ်ဧါ အလူၤအဃ့ၢ်အတီဖိဆအိၣ်မဲာ်မဲာ်ဧါ. အနီၢ်န့ၣ်သ့ဟဲသ့ရၣ်ကိၣ်ထံယိၤသ့ ပမၣ်မၤသးဘ့ၣ်နီၢ်သဘၣ်ဟီ မ့ၢ်မ့ၢ်န့ၣ် သ့အူသ့ကျါလီၤတဂၤသ့ၣ် ကဲထီၣ်ဂၤဝဲ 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 အဂၢၢ်ခၢၣ်ဃဲနမၤဖူကၢၢ်ဒီးဆအိၣ်သ့အိၣ်နီၤမ့ၢ်အ့သ့ဂၤ အနီၢ်တအိၣ်ဝဲဆၣ်အိၣ်ဆၣ်လီၤ နမၤန့ၢ်နီၤမ့ၢ် မၤန့ၢ်ဧါ နပၢၢ်န့ၢ်ဧါ ဆၣ်လၢဃ့နမၤန့ၢ်ဧါ ဂၤဝီဃ့နမၤန့ၢ်ဧါ သံလၢဃ့နမၤန့ၢ်ဧါ ကၠီဝီဟပၢၢ်တၢ်မ့ၢ်ဟဝ့ၢ်ဆအိၣ်မဲာ်မဲာ်ဧါ. ကန့ၢ်ဟကိၣ်ထံမး ဟပၢၢ်လၢန့ၣ်မး အိၣ်ဝဲလၢပျၢၤကိၣ်ထံနီၤ ဟပၢၢ်မန့ၢ်ဧါ. ဟအဒါလီၤနီၤ အနီၢ်မ့ၢ်ဝံပဿနာဆဒါလီၤ နသ့ဧါ. ကဲ မၤပျီဒဲးထိၣ်လဝဲလပၢ် အနိစ္စလခၢၣ်လနီၤ ဒုက္ခခီဆရှီအဖျီ အနတ္တလဲၣ်အီအ့ကီ အ့သံယၤလံပီနမထီ အနိစ္စလခၢၣ်လနီၤ ဒုက္ခခီဆရှီအဖျီ အနတ္တလဲၣ်အီအ့ကီ အ့သံယၤဆှီယၤနမဖီ ဘၣ်သံယၤဃ့မဲာ်လဲၣ် သၢမဲာ် ကၠီဘိ လၢအ့ၣ်ဒီးနီၤ မလိၣ်ထွဲဘၣ်သးဆနီလဲၣ် ဟမနံၤအကၠါယိၤ သံလၢအ့လၢခၢၣ်ဘၣ်တူၢ် ဒိၣ်သျႃး ဒိၣ်အလုၵ်ႈၶူၺ်ႈလႄႈ ဢေႃႈလႃႈဝႃႈလႃႈႁေႃႈ။ ဒိၣ်သျႃး ဒိၣ်လုၵ်ႈၶူၺ်ႈလႃႈဝႃႈလႃႈ။ ဘာသာအကြား ဒိၣ်သျႃး ဒိၣ်ၵိၸႂ်ပူၤဒူႇ ဒိၣ်သျႃး သီႇလ ဘႃးဢေႃႈ ဒိၣ်ၶိူင်ႈထၢင်ႇလီၤ။ ဢၼ်ၼႆႉလႄႈႁေႃႈ။ ဢၼ်ၼႆႉၼႆႉၼေႃႈ သီႇလၶိူင်ႈသႄႈဝႃႈၼေႃႈ ဒိၣ်သျႃး ဒိၣ်မုၵ်ႉၵီႇဒူႇ ဝႃႈသၸႂ်ပူၤဒူႇ ဘႃးဢေႃႈဒႄႇ ဝိပဿနာထေႃး။ ဘႃးမႃးၼေႃႈလႄႈ ဝိပဿနာထေႃး ဢေႇဢေႃႈၸႂ်ပူၤဒူႇ ၽႅဝ်လၵႃႈၼေႃႈ။ ဒိၣ်သျႃး ဒိၣ်ဢတႃႇ ရၺွင်ႇ ကဲတွင်းၵႃႈဝွင် သပေႃး ဒိၣ်တႃႇဝိထိယၢင်ႇဒူႇ ဒိၣ်သျႃး ဒိၣ်ၵီႇထၢင်ႇလီၤ။ တီႈၵႃႈ ဝိပဿနာထေႃး သမႃႇမႃႇ ဢေႇလၵဲဝႃႈဒူႇ ဒိၣ်သျႃး ဒိၣ်မၵႃႈဝွင်လီၤ ဒိၣ်သျႃး ဒိၣ်အလုၵ်ႈၶူၺ်ႈလႄႈ ဢေႃႈလႃႈဝႃႈလီၤ။ ၼႃႈတလႄႈယႃႇၼႄႇ ၸဝ်ႈမေႃ ၵႂႃႇၸူးၼႃႈတေႃႇလၵႃႈ တၵႃႇမုၼ်တၵႃႇၶွၼ်ႇလႄႈ ၵူႈဝႃႈၵူႈဝႃႈလႄႈ အကြားယို ဒိၣ်သျႃး ဒိၣ်ၵီႇႁွင်ႈ ဘာသာ ဒိၣ်သျႃး ဒိၣ်ၵႃႈဝွင် ဘာသာ ဒိၣ်သျႃး ဒိၣ်ၵီႇႁွင်ႈ ဘာသာဒူႇ သီႇလ ဒႄႇထေႃးၼေႃႈ ႁဘႃးမႃးဢႃးထၢင်ႇ။ ၼႃႈတလႄႈယႃႇၼႄႇ ၼႃႈတီႈၼေႃႈ ၵႂႃႇၸူးၼႃႈတေႃႇလၵႃႈ တၵႃႇမုၼ်တၵႃႇၶွၼ်ႇလႄႈ ၵူႈၵႃႈၵူႈၵႃႈလႄႈ ပေႃးႁႂ်ႈလႃႈသျႃး ထလၢင်ႉလႆႈဝႃႈ ပေႃးႁႂ်ႈလႃႈၶျႃႉ ထလၢင်ႉလႆႈဝႃႈ ပေႃးႁႂ်ႈလႃႈတိ ထလၢင်ႉလႆႈဝႃႈ ႁႂ်ႈသႃႇမႃႇဢေႃႈလႆႈၶႃႈယူႇ။ ဒိၣ်သျႃး ဒိၣ်ၵီႇ အကြား ဘေးသို့ မကဲပါသို့ၼေႃႈ။ သီႇလ ဒႄႇထေႃး ဘေးသို့ မဢေႃႈတွင်း မဢႃးတွင်းသို့ ၵျေးၸူးၵွင်း ၵျေးၸူးၵမေႃႉ ကဲပါလႃႈ ၵူႈၵႃႈၵူႈၵႃႈလႄႈၼေႃႈ။ မေႃၼႆႉ တီႈမႃးလၢတ်ႈထိုင်သႄႈဝေႃႈ ၵႄႈ သုတ်ႉထႆႇမႆႉတႃႇ ၵူႈၵႃႈလႄႈ ပႃႈပတၢဝ်းထေႃးလီၤ။ သႃႇမွဲဢေႃး သတ်ႉတဝႃႇလဝ်ႈၶျႃး ၽေႃႇလႃႇသႄႇယွင်ႇ သုသၼႃႇ ၽေႃႇလႃႇသႄႇ သုတ်ႉသႃႇသျွင်ႇၼႃႇ ၽေႃႇလႃႇသႄႇ ၵသႃႇသျွင်ႇၼႃႇ တႃႇၵသႃႇၼိပ်ႉပၢၼ်ႇလဝ်ႈၶျႃး ဘေးမပေႃး ယေႃးမသျူႇပႃး ဢွင်ႇယႃႉလွင်ႈၵႃႈ ၵႄႈလႃႇသႄႇ ဢမမႃႇတေၼ ရၵွင်ႇတႄႇ ၼွင်ႉသၵႃႇယႃႇ လႄႈၶႂ်ႈလႄႈၼေႃႈ ဢၼိၸ်ႉၸ ၸသျွင်ႇဢၽျွင်ႇ မွဲတေႃႇၶႃႈ လႄႈလေႃး ဒေႃႇၼတႃႇသေႃး သူင်ႇမေႃႇ သီႇယႃႇထိၸႃႇ လသႃႇၽႄႇ လသႃႇၼွင်ႉၵႃႈၼႄႇ တတႆႇထေႃးပျေႇဢၼေႃႈ။ ဢပမႃႇတေၼ ပႃႇပပသပေႃး သပႃႇပႃႇ မျွင်ႇၼႄႇ သီႇလႃႇၵေႇဝႃႇ ပႃႇၵမေႃး ဝိပဿၼႃႇ လသႃႇၽႄႇ လသႃႇၼွင်ႉၵႃႈၼႄႇ တတႆႇထေႃးပျေႇဢၼေႃႈ။ ဢပမႃႇတေၼ ၵႄႈလၶႆႇ ၽူႈသႃႇလပႃႇ ပေႇမသေႇ တွင်ႇၺွင်ႇ ပေႃႇၺႃႇ ပေႇသို့ သတိယမႃႇဢႃႇ ပႃႇလေႃးလေႃး သူင်ႇလေႃးၼေႃႈ ၵႃႈ လသႃႇၽႄႇ လသႃႇၼွင်ႉၵႃႈၼႄႇ တတႆႇထေႃးပျေႇဢၼေႃႈ။ ဢပမႃႇတေၼ ပသူၽျႃႇသ သႃႇသၼႃႇ ပေႇလလွင်ႈပႄႇလလွင်ႈမႃး ၵူႈၵႃႈလႄႈ ဢွင်ႇၶွင်ႇထပႃႇ လသႃႇၽႄႇ လသႃႇၼွင်ႉၵႃႈၼႄႇ တတႆႇထေႃးပျေႇဢၼေႃႈ။ သမ်ႇပတေႇထ တႃႇပႆလႃႇသႆႇ ၵူႈၵႃႈလႄႈဢေႃႈ။